ନମସ୍କାର। ସମସ୍ତଙ୍କର ପାଖେ ଭୋଟର କାର୍ଡ ଅଛି। ଯେନ୍ ଭୋଟର କାର୍ଡ କି ପୁରୁଣା ହେଇଗଲାନ, ପୁରୁଣା ଫଟୋ ଅଛି, ଆଉ ସେ ଭୋଟର କାର୍ଡ ଯଦି ବି ଖରାପ ହେଇଗଲାନ ବେଲେ ଆପଣ ସେ ଭୋଟର ନମ୍ବର ଦେଇକରି ନୂଆ ଭୋଟର କାର୍ଡ କେନ୍ତା କରି ବାହାର କରି ପାରବେ। ଆଉ ବାହାର କରବାର ପୂର୍ବରୁ, ଭୋଟର କାର୍ଡଟା ଡାଉନଲୋଡ କରବାର ପୂର୍ବରୁ ଆପଣ ମୋବାଇଲ ନମ୍ବର ଲିଙ୍କ କଲେ ତ ଆପଣ ଭୋଟର କାର୍ଡ ଡାଉନଲୋଡ କରି ପାରବେ। ତ ସେଥିର୍ ଲାଗି ବାହାର କରବାର ଲାଗି ହେଲେ, ସେଥିର୍ ଲାଗି ସର୍ବପ୍ରଥମେ ଗୁଗଲ କ୍ରୋମକେ ଆଇବେ। କ୍ରୋମକେ ଆସଲା ପରେ ସର୍ଚ୍ଚ ବାରରେ ଲେଖବେ ଭୋଟର ECI ଲେଖି ସର୍ଚ୍ଚ କଲା ପରେ ଦେଖୁନ୍, ଇ ପ୍ରକାର ମୁଇଁ ଭିଡିଓର ଡିସ୍କ୍ରିପସନ ଲିଙ୍କ ଦେଇଦେବି, ଆପଣ ଡାଇରେକ୍ଟ ପୋର୍ଟାଲକେ ଆଇବେ। ଯେତେବେଲେ ଦେଖୁନ୍, ପୋର୍ଟାଲ ଓପନ ହେଲା ପରେ ଦେଖୁନ୍, ଇନେ ଦୁଇ ପ୍ରକାର ଅପସନ ଦେଇଛେ, ଗୁଟେ ହଉଛେ ସାଇନ୍ ଅପ୍ ଆଉ ଗୁଟେ ହଉଛେ ଲଗ୍ଇନ୍। ଯେତେବେଲେ ପ୍ରଥମେ ଆସବେ ସାଇନ୍ ଅପ୍ କରବାର ଲାଗି ହେଲେ ପ୍ରଥମେ ମୋବାଇଲ ନମ୍ବର ଦେବେ, ଯେନ୍ ମୋବାଇଲ ନମ୍ବର ଆପଣ ଲିଙ୍କ କରବାର ଲାଗି ଚାହିଁବେ କି ଅନ୍ୟ ନମ୍ବର ବି ଦେଇପାରବେ। ମୋବାଇଲ ନମ୍ବର, କ୍ୟାପଚା କୋଡ୍ ଦେଇକରି ଆପଣ ଆଉ ନାଁ ଦେଇକରି ସାଇନ୍ ଅପ୍ କରି ସାରଲା ପରେ ଲଗ୍ଇନ୍ କରବେ। ଚାଲୁନ୍, ମୁଇଁ ଲଗ୍ଇନ୍ କରିଦଉଛେ। ପ୍ରଥମେ ମୋବାଇଲ ନମ୍ବର ଦେବେ, ଦେଇ ସାରଲା ପରେ ଦେଖୁନ୍, ଇନୁ ଲେଖା ହେଇଛେ ରିକ୍ୱେଷ୍ଟ OTP। Request OTP ରେ କ୍ଲିକ୍ କରବେ। ଯେନ୍ ମୋବାଇଲ ନମ୍ବର ଦେଇଥିବେ ସେଥିରେ OTP ଆଏବା। OTPଟା ଫିଲ୍ ଅପ୍ କରି ସାରଲା ପରେ ଦେଖୁନ୍, ଭେରିଫାଇ ଏଣ୍ଡ ଲଗ୍ଇନ୍ ଉପରେ କ୍ଲିକ୍ କରବେ। ତ ବିହାରରେ SIR ଚଲୁଛେ, ସେଥିର୍ ଲାଗି ଏଟା ଗୁଟେ ପପ୍ ଅପ୍ ହେବା, କାଟିଦେବେ। ତଲକେ ଆସବେ, ଆସଲା ପରେ ଦେଖୁନ୍, ଇନେ ଲେଖା ହେଇଛେ କରେକ୍ସନ ଅଫ୍ ଏଣ୍ଟ୍ରିଜ, ଯେନ୍ଟା କରେକ୍ସନ ଅଫ୍ ଏଣ୍ଟ୍ରିଜ ତଲେ ଦେଖୁନ୍, ଲେଖା ହେଇଛେ ଫର୍ମ ନମ୍ବର 8। ଆପଣ ଫର୍ମ ନମ୍ବର 8କେ ସିଲେକ୍ଟ କରବେ। ଫର୍ମ ନମ୍ବର 8କେ ସିଲେକ୍ଟ କଲା ପରେ ଆପ୍ଲିକେସନ ଫର ଆସି ଦୁଇ ପ୍ରକାର ଅପସନ ହଉଛେ। ଦେଖୁନ୍, ଯଦି ବି ଆପଣ ନିଜର ଭୋଟର କାର୍ଡରେ ମୋବାଇଲ ନମ୍ବର ଲିଙ୍କ କରବାର ଲାଗି, କରେକ୍ସନ କରବାର ଲାଗି ହେଲେ ସେଲ୍ଫ କରବେ, ଆଉ ଅନ୍ୟ ଲୋକରଟା ଯଦି ପରିବାର କି ଅନ୍ୟ ଲୋକ ସାଙ୍ଗସାଥିଟା କରୁଛନ୍ କି ଆପଣ ଗ୍ରାହକ ସେବା କେନ୍ଦ୍ର ଅଛନ୍ ବୋଇଲେ ଅଦର ଇଲେକ୍ଟର ଉପରେ କ୍ଲିକ୍ କରବେ। ଯେତେବେଲେ ଏଠାନେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଇପିକ୍ ନମ୍ବର ମାଗୁଛେ, ଆପଣ ଭୋଟର ନମ୍ବର ଦେବେ, ଭୋଟର କାର୍ଡର ନମ୍ବର ଇ ଜାଗାରେ ଦେଇଦେବେ, ଇ ଜାଗାରେ ଭୋଟର କାର୍ଡ ନମ୍ବର ଦେବେ। ଯେତେବେଲେ ସବମିଟ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ସବ୍ ବିବରଣୀ ଡିଟେଲଟା ଆସିଯିବା। ତାପରେ ଦେଖୁନ୍, ତଲେ ଲେଖା ହେଇଛେ ଓକେ, ଇ ଓକେ ଉପରେ କ୍ଲିକ୍ କରବେ। ଓକେ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଅପସନଟା ଆସିଯାଉଛେ, ଆପଣ ଦେଖିପାରବେ। ଇନ ଆପ୍ଲିକେସନ ଫର ବୋଲି ଗୁଟେ ଅପସନ ଅଛେ, ଚାରିଟା ପାଞ୍ଚ ପ୍ରକାର ଅପସନ ଅଛେ। ଆପଣ 2 ନମ୍ବର ସିଲେକ୍ଟ କରବେ, 2 ନମ୍ବର ଅପସନ ସିଲେକ୍ଟ କରବେ, ଯେନ୍ଟା ଲେଖା ହେଇଛେ ଦେଖୁନ୍, correction of entries existing electoral roll। ଆପଣ 2 ନମ୍ବର ଅପସନ କ୍ଲିକ୍ କରବେ, ଟିକ୍ କରବେ ଜାଗାରେ। ଟିକ୍ କଲା ପରେ ଦେଖୁନ୍, ତଲେ ଲେଖା ହେଇଛେ ଓକେ, ଓକେ ଉପରେ କ୍ଲିକ୍ କରବେ। ଓକେ କଲା ପରେ ଦେଖୁନ୍, ଇନ ପାଞ୍ଚ ପ୍ରକାର ଅପସନ ଆସିଯିବା, A, B, C, D, E ତକ୍ ଆସିଯିବା। ଦେଖୁନ୍, ଇ ଜାଗା ଦେଖିନେବେ ପାଞ୍ଚ ପ୍ରକାର। ଯଦି ବି ଆପଣ ଯେନ୍ ଯେନ୍ଟା କରେକ୍ସନ କରିନେବେ, ସେଟା ଗ୍ରୀନ ଟିକ୍ ସାଇଡ୍‌କେ ଆସତେ ହେବା। ଦେଖୁନ୍, ଯେତେବେଲେ ଆସିଯିବା A number, ଦେଖୁନ୍, A, select state, district and assembly parliament constituency, ଯେନ୍ଟା କି ଆପଣ ଇନେ ଲେଖା ହେଇଛେ A ନମ୍ବରରେ, ଆପଣ ତଲକେ ଆସବେ। ତଲକେ ଆଇଲା ପରେ ଦେଖୁନ୍, ଇନେ ନେକ୍ସଟ କରବେ। ନେକ୍ସଟ କଲା ପରେ ଦେଖୁନ୍, ଇ ସାଇଡ୍‌କେ ଦେଖୁନ୍, ଗ୍ରୀନ ଟିକ୍, ଦେଖୁନ୍, A number green ଟିକ୍ ହେଇଗଲା। ଦେଖୁନ୍, ଇ ପ୍ରକାର ଆପଣ ବି ନିଜେ ଧ୍ୟାନ ଦେବେ। ତାପରେ ଦେଖୁନ୍, B ଆସଲା, B ଆସଲା, ତାଙ୍କର ଡିଟେଲ ଅଛେ, ନେକ୍ସଟ କରବେ। ନେକ୍ସଟ କଲା ପରେ ତଲକେ ଆସବେ। ପରେ ଦେଖୁନ୍, ଇନୁ ଲେଖା ହେଇଛେ, ଯେନ୍ଟା କି ଆପଣ ଦେଖିନେବେ, application for correction entries existing electoral roll। ତଲକେ ଏବେ ଦେଖୁନ୍, ଇନେ ଅପସନ ଅଛେ, ଆପଣ କାଣା କରବା ଲାଗି ଚାହୁଁଛନ୍। ତ ଇନେ ଦେଖୁନ୍, ଲେଖା ହେଇଛେ, ଅପସନଟା ଅଛେ, ଆପଣ ଧ୍ୟାନ କରି ଦେଖିନେବେ। ଆପଣ କାଣା କରେକ୍ସନ କରବା ଲାଗି ଚାହୁଁଛନ୍। ନାମ, ଯେନ୍ଟା କି gender, date of birth, relation type, relative name, address, mobile number, photo। ଯେହେତୁ ଆମେ ମୋବାଇଲ ନମ୍ବର ଅପଡେଟ କରବା ଲାଗି ଚାହୁଁଛୁ, ସେଥିଲାଗି ମୋବାଇଲ ନମ୍ବର ଟିକ୍ କରବେ। ଆପଣ ବି ଯଦି ମୋବାଇଲ ନମ୍ବର ଏଡ୍ କରବା ଲାଗି, ଏଡ୍ କରିବେ ବେଲେ ମୋବାଇଲ ନମ୍ବର କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ଇ ବକ୍ସ ଭିତରେ ମୋବାଇଲ ନମ୍ବର ବୋଲି ଗୁଟେ ଅପସନ ଅଛେ, ମୋବାଇଲ ନମ୍ବର ଭରି ଦେବେ। ଆପଣ ଯେନ୍ ନମ୍ବର ଆପଣଙ୍କର ଭୋଟର କାର୍ଡ ସହିତ ଲିଙ୍କ କରବା ଲାଗି ଚାହୁଁଛନ୍, ସେ ନମ୍ବର ଇ ଜାଗାରେ ଦେଇଦେବେ। ମୋବାଇଲ ନମ୍ବର ଦେଇ ସାରଲା ପରେ ଦେଖୁନ୍, ଇ ପ୍ରକାର ମୋବାଇଲ ନମ୍ବର ଫିଲ୍ ଅପ୍ କରି ସାରଲା ପରେ ଆପଣ ନେକ୍ସଟ କରବେ, ନେକ୍ସଟ କରବେ। ନେକ୍ସଟ କଲା ବେଲେ ଦେଖୁନ୍, ତଲକେ ଆଜିର ଡେଟ୍, ଯେନ୍ଟା କି ଯେନ୍ ଦିନେ ଆପଣ ମୋବାଇଲ ନମ୍ବର ଲିଙ୍କ କରିଛନ୍, ସେଦିନ ଡେଟ୍ ଆସିଯିବା। ତାପରେ ପ୍ଲେସ୍ ହେବା, ପ୍ଲେସ୍ ହେଲା ପରେ ଆପଣଙ୍କର ନିଜର ଗ୍ରାମ ନାଁ ଦେଇଦେବେ। ନିଜର ଗ୍ରାମ ନାଁ ଦେଇ ସାରଲା ପରେ ଦେଖୁନ୍, ନେକ୍ସଟ କରବେ। ନେକ୍ସଟ କଲା ପରେ ଦେଖୁନ୍, ଇ ଜାଗାରେ କ୍ୟାପଚା କୋଡ୍ ଦେବେ, ଇ ବକ୍ସ ଭିତରେ କ୍ୟାପଚା କୋଡ୍ ଦେବେ, ଯେନ୍ଟା କ୍ୟାପଚା ଅଛେ ହେନ୍ତା ଦେଇଦେବେ। କ୍ୟାପଚା କୋଡ୍ ଦେଇ ସାରଲା ପରେ ଦେଖୁନ୍, ଇନେ ଗୁଟେ ଲେଖା ହେଇଛେ ସେଣ୍ଡ OTP। ଆପଣ ଯେନ୍ ମୋବାଇଲ ନମ୍ବର ଲିଙ୍କ କରିଥିବେ, ସେଠି ଗୁଟେ OTP ଯିବା, ସେଥିଲାଗି ସେଣ୍ଡ OTP ରେ କ୍ଲିକ୍ କରବେ। ଯେନ୍ ମୋବାଇଲ ନମ୍ବର ଲିଙ୍କ କରିଥିବେ, ସେଠି OTP ହେବା, OTP box ଭିତରେ ଫିଲ୍ ଅପ୍ କରବେ। ଦେଖୁନ୍, ବକ୍ସ ଭିତରେ ଅଟୋମେଟିକ ଫିଲ୍ ଅପ୍ ହେଇଗଲା OTPଟା। ତାପରେ ଆପଣ ପ୍ରିଭ୍ୟୁ ସବମିଟ ଉପରେ କ୍ଲିକ୍ କରବେ। ଦେଖିନୁନ୍, ପ୍ରିଭ୍ୟୁ ସବମିଟ ଉପରେ କ୍ଲିକ୍ କରବେ। ଇ ପ୍ରିଭ୍ୟୁ ସବମିଟ ଉପରେ କ୍ଲିକ୍ କରବେ। ଯେତେବେଲେ କ୍ଲିକ୍ କରବେ ଇ ପ୍ରକାର, ଦେଖୁନ୍, ପୁନର୍ବାର ଆପଣ ଫର୍ମ ନମ୍ବର 8ର କରେକ୍ସନ ଯେତେ କରିଥିବେ, ଆପଣ ଡିଟେଲ ଦେଖିଦେବେ। କିପ୍ ଏଡିଟିଂ ବୋଲି ଅପସନ ଅଛେ। ଯଦି ବି ଆପଣ ସବୁ ଠିକ୍ ଅଛେ ବୋଇଲେ ଆପଣ ଇ-ସାଇନ୍ ଏଣ୍ଡ ସବମିଟ ଉପରେ କ୍ଲିକ୍ କରିଦେବେ। ତାପରେ ଦେଖୁନ୍, "Are you sure want to submit form?" ଆପଣ ସବମିଟ୍ କରବାର୍ ଲାଗି ଚାହୁଁଛନ୍, ସବୁ ଠିକ୍ ଅଛେ ବୋଲଛେ, ଆପଣ ୟେସ୍ କରିଦେବେ। ଯେତେବେଲେ ୟେସ୍ କରିଦେବେ, ଦେଖୁନ୍, ଇନେ ରେଫରେନ୍ସ ନମ୍ବର ଜେନେରେଟ୍ ହଉଛେ। ଆପଣ ରେଫରେନ୍ସ ନମ୍ବରକେ ସ୍କ୍ରିନଶଟ ନେଇଯିବେ। ସ୍କ୍ରିନଶଟ ନେଇଗଲା ପରେ ଦେଖୁନ୍, ଇ ଜାଗାରେ ଲେଖା ହେଇଛେ, ଆପଣ ଦେଖିନେବେ, ଏକ୍ନୋଲେଜମେଣ୍ଟ ନମ୍ବର ଇନେ ଅଛେ। ଆପଣ ଏଇଟା କପି କରିନେବେ କିମ୍ବା ନୋଟ୍ କରିନେବେ। ଆଜିର ଡେଟ୍ ଅଛେ, ଏଇଟା ଦେଖିନେଲେ। ଦେଖିନେଲା ପରେ ଯାହାଙ୍କରଟା କରେକ୍ସନ କରିଛନ୍, ତାଙ୍କର ନାମ ଏଇ ଜାଗାରେ ଶୋ କରୁଛି। ଦେଖି ସାରିଲେ ବହୁତ ସିମ୍ପଲରେ। ତାପରେ ଯେତେବେଲେ ମୋବାଇଲ ନମ୍ବର ଲିଙ୍କ ହେଇଗଲା, ଆପଣ କେନ୍ତା ଡାଉନଲୋଡ କରିବେ? ଚାଲୁନ୍, ଆପଣ ଏଇଟାକେ ବ୍ୟାକ୍ କରିବେ। ଭୋଟର କାର୍ଡ ସହିତ ମୋବାଇଲ ନମ୍ବର ଲିଙ୍କ କଲା ପରେ 10ରୁ 15 ଦିନ ୱେଟ୍ କରିବେ। ୱେଟ୍ କଲା ପରେ ଦେଖୁନ୍, ଯେତେବେଲେ ଅପେକ୍ଷା କରି ସାରିଲା ପରେ ଆପଣ ଲେଖା ହେଇଛି ଇପିକ୍ ଡାଉନଲୋଡ ଉପରେ, ଫେର୍ ସେ ତାର ସାଇଟ୍‌କେ ଆସିକିରି ଇପିକ୍ ଡାଉନଲୋଡ ଉପରେ କ୍ଲିକ୍ କରିବେ। ଭୋଟର ପୋର୍ଟାଲକେ ଆସିଲା ପରେ ଇପିକ୍ ଡାଉନଲୋଡ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଦେଇ ସାରିଲା ପରେ ଦେଖୁନ୍, ଭୋଟର କାର୍ଡ ଡାଉନଲୋଡ କରବାର୍ ଲାଗି ସିଲେକ୍ଟ ଷ୍ଟେଟ୍, ନିଜର ରାଜ୍ୟ ସିଲେକ୍ଟ କରିବେ, ଯେନ୍ଟା କି ଆମର ରାଜ୍ୟ ହଉଛେ ଓଡ଼ିଶା, ଓଡ଼ିଶା ଉପରେ ସିଲେକ୍ଟ କରିବେ। ସିଲେକ୍ଟ କଲା ପରେ ସର୍ଚ୍ଚ ଉପରେ କ୍ଲିକ୍ କରିବେ। ସର୍ଚ୍ଚ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଇ ପ୍ରକାର ଆପଣଙ୍କ ଡିଟେଲ ଆସି ଓପନ ହେଇଯିବ। ଓପନ ହେଲା ପରେ ତଲକେ ଆଇବେ। ତଲକେ ଆଇଲା ପରେ ଦେଖୁନ୍, ଲେଖା ହେଇଛେ, "Please authenticate using the OTP verification." ଇନା ସେଣ୍ଡ OTP ବୋଲି ଗୋଟେ ଅପସନ୍ ଅଛେ, ସେଣ୍ଡ OTP ଉପରେ କ୍ଲିକ୍ କରିବେ। ଯେତେବେଲେ ସେଣ୍ଡ OTP ଉପରେ କ୍ଲିକ୍ କରିବେ, ଯେନ୍ ମୋବାଇଲ ନମ୍ବର ଲିଙ୍କ କରିଥିଲେ ଆପଣଙ୍କର ଭୋଟର କାର୍ଡ ସହିତ, ସେଟା OTP ହେବା। OTPଟା ଅଟୋମେଟିକ୍ ଫିଲ୍ ଅପ୍ ହେଇଗଲା ପରେ ଦେଖୁନ୍, ଇନେ ଲେଖା ହେଇଛେ ଭେରିଫାଇ। ଭେରିଫାଇ ଉପରେ କ୍ଲିକ୍ କରିବେ। ଭେରିଫାଇ ଉପରେ କ୍ଲିକ୍ କଲା ପରେ ଦେଖୁନ୍, "OTP verification done successfully, download EPIC." ଯେନ୍ଟା କି ଆପଣ ଇପିକ୍ ଯେନ୍ କହୁଛନ୍, ଏଟା ଆପଣଙ୍କର ଭୋଟର କାର୍ଡ ଡାଉନଲୋଡ ହେବା ପ୍ରୋସେସ କମ୍ପ୍ଲିଟ ହେଇଗଲା। ଆପଣ ତାର ଉପରେ ଟଚ୍ କରିବେ। କଲା ପରେ ଦେଖୁନ୍, ଇନେ ଲେଖା ହେଇଛେ ଡାଉନଲୋଡ। ଆପଣ ଏଇ ଡାଉନଲୋଡ ଉପରେ କ୍ଲିକ୍ କରିବେ। ଡାଉନଲୋଡ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କର ଭୋଟର କାର୍ଡ ଡାଉନଲୋଡ ହେଇଯିବା। ଡାଉନଲୋଡ ହେଇଗଲା ପରେ ଦେଖୁନ୍, ଇ ପ୍ରକାର ଡାଉନଲୋଡ, ଯେନ୍ଟା ଭୋଟର କାର୍ଡ ଡାଉନଲୋଡ ବୋଲୁଛେ, ତାର ଉପରେ ଟଚ୍ କରିବେ। ଦେଖୁନ୍, ଟଚ୍ ହେଲା ପରେ ଦେଖୁନ୍, ଇ ପ୍ରକାର ଆପଣଙ୍କରଟା ବି ଭୋଟର କାର୍ଡ ଇ ପ୍ରକାର କଲର ରଙ୍ଗୀନ ହେଇକରି ଆପଣଙ୍କର ଭୋଟର କାର୍ଡ ଡାଉନଲୋଡ ହେଇଯିବା। ଆପଣ ପୁରୁଣା ଭୋଟର କାର୍ଡ ବଦଳରେ ଆପଣ ନୂଆ ଭୋଟର କାର୍ଡ ବି ପାଇପାରିବେ। ଆପଣଙ୍କର ଭୋଟର କାର୍ଡ ସହିତ ମୋବାଇଲ ନମ୍ବର ଲିଙ୍କ ହେଇଯିବା। ଇ ପ୍ରକାର ଆପଣ ବି ନିଜେ ନିଜେ ନିଜର ଭୋଟର କାର୍ଡକେ ମୋବାଇଲ ନମ୍ବର ଲିଙ୍କ କରୁନ୍। ଲିଙ୍କ କରି ସାରିଲା ପରେ କିଛି ଦିନ ୱେଟ୍ କଲା ପରେ ଆପଣ ସେ ଟ୍ରାକ୍, ଯେନ୍ଟା କି ଆପଣ ରେଫରେନ୍ସ ନମ୍ବର ପାଇଥିବେ, ସେଟା ଟ୍ରାକ୍ କରିବେ। ଟ୍ରାକ୍ କଲା ପରେ ଇ ପ୍ରକାର ଆପଣ ନିଜେ ଡାଉନଲୋଡ କରିପାରିବେ। ଆମର ଭିଡିଓ ଯଦି ଆପଣମାନକେ ପସନ୍ଦ ଆସେ, ଆମର ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।